प्रत्येक वर्ष এই পূজা প্রত্যেক তৃতীয়ারে এই রীতি রকমরে এই পূজাটি ବହୁତ ଆଡମ୍ବରରେ ପାଳନ ହୁଏ। ଏଇ ବର୍ଷ ମଧ୍ୟରେ ଆହୁରି ବଢି ବଢି ଯାଉଛି ଏଇ ପୂଜାଟା। ପ୍ରତିବର୍ଷ ଆମକୁ ଏତିକି ଧନ୍ୟବାଦ ଲାଗୁଛି ଯେ ଆମର ଗଣ ସମାଜର ସମ୍ପ୍ରଦାୟର ଯେତିକି ବ୍ୟକ୍ତି ମାନେ ଆସିକିନା ଏଇ ଟାକରେ ଉପସ୍ଥିତ ହୁଅନ୍ତି ଆରେ ଏବଂ ସମସ୍ତ ରୀତି ରକମ ଅନୁସାରେ ଏଇ ପୂଜାଟି ଆରମ୍ଭ ହୁଏ। ଏଇ ଆମର ମାଟି ଦେବତା ଏଇଠି ଆମେ ପ୍ରତିବର୍ଷ ଆମେ ଏଇ ଦେବତାକୁ ଆମେ ପାଳନ କରି ଏଇ ଯୋଉ ଆମର परंपरा रीति रकम अच्छी से अनुसार आमर जेन प्रयोग करा हुए एठू स्टार्ट हुए जे जिनिस को आमे जमी से दान डुसी बोलबे से डुसी को लेकिना आमे दान प्रयोग करी बेन आरंभ करो यही जिनिसटा होची हमर बहुत जय माटी देवता की जय गोंडवाना जय सेवा।